སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་རྣམ་ཐར་བཀླགས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། མ་སེམས་ཅན་ཐམས་ཅད་བདེ་གྱུར་ཅིག། སྡུག་བསྔལ་ཀུན་དང་བྲལ་གྱུར་ཅིག། བདེ་དང་བྲལ་བར་མ་གྱུར་ཅིག། ཉེ་རིང་ཆགས་དང་བྲལ་གྱུར་ཅིག། མདོར་ན་དུས་དང་རྣམ་པ་ཐམས་ཅད་དུ་རང་གི་བདེ་བ་དང་གཞན་གྱི་སྡུག་བསྔལ་བརྗེ་བ་ལ་ཐོག་བརྫིས་དང་ཉམ་ང་བ་མེད་པར་བདེ་སྡུག་ལ་རོ་སྙོམས་མཛད་ཅིང་། གཞན་གྱི་ལུས་ངག་ཡིད་གསུམ་གྱི་འོག་ན་རིན་པོ་ཆེ་རང་གི་སྐུ་གསུང་ཐུགས་ཀྱིས་འཛུལ་བའི་ཐུགས་དམ་ཡང་མཛད་གསུངས། དུས་ཕྱིས་གཉའ་ནང་བདེ་ཆེན་སྟེང་དུ་ཐུགས་དམ་དེ་ཉིད་ཆེས་ཡོངས་སུ་གསལ་བར་ཡང་མཛད་ཅིང་། དེར་རྗེ་རྒོད་ཚང་པའི་ཞལ་ནས། ངས་ནི་ལུས་ངག་ཡིད་གསུམ་གྱིས་མཐོ་དམན་མེད་པའི་འོག་ནས་འཛུལ་ཞིང་། མཛད་སྤྱོད་ཐམས་ཅད་དེ་ལྟར་བྱས་པས་ཡོན་ཏན་ཐམས་ཅད་མི་འདོད་ཀྱང་སྤུངས་པ་བཞིན་བྱུང་བ་ཡིན། ཁྱེད་རྣམས་ནི་ཕོ་གང་མའི་གྲལ་གྱི་མགོ་ལ་མ་ཐོན་གྱིས་དོགས། རང་ཉིད་གྲལ་མཇུག་ཏུ་ལུས་ཀྱིས་དོགས། གཞན་ལ་བསྙེན་བཀུར་དང་འབུལ་འདེགས་བྱུང་གིས་དོགས། རང་ལ་མ་བྱུང་གིས་དོགས། གཞན་ལ་བསྟོད་ར་དང་སྙན་པ་ཆེས་ཀྱིས་དོགས། རང་ལ་སྨད་ར་དང་མི་སྙན་པ་བྱུང་གིས་དོགས། མདོར་ན་གཞན་ཡོན་ཏན་དང་ལྡན་པ་མཐོང་ན་བློ་སྐྱོག་རིལ་རིལ་ཡོང་བའི་མཛད་སྤྱོད་འདི་ལ་ཡོན་ཏན་རང་ཇི་ལྟར་སྐྱེའམ་གསུངས། གཞན་ཡང་ལྷ་ཁབ་ཀྱི་གནས་དེར་ཐུན་མོང་མ་ཡིན་པའི་དམ་བཅའ་འདི་རྣམས་ཀྱང་མཛད་པ་ཡིན་ཏེ། དེ་ཡང་གཞི་གཅིག་ཏུ་ཕབ་ན། གནས་བདག་གཟུངས་ཅན་དུ་མ་བཞུགས་པར་ཕྱོགས་མེད་རི་ཁྲོད་འགྲིམ་པ་དང་། ཕྱོགས་མེད་རི་ཁྲོད་འགྲིམ་པ་དང་གཅིག། རང་དོན་ལ་གྲོང་ཡུལ་དུ་གོམ་པ་གང་མི་གཤེགས་པ་དང་གཉིས། སྔར་ཕྱིན་ཆད་གྲོང་ཡུལ་དུ་གོམ་པ་གང་མི་གཤེགས་པ་དང་གསུམ། ལྟོ་གོས་ལ་རྩིས་སུ་མི་མཛད་པ་དང་བཞི། ཟབ་ཆོས་ལ་ཞལ་བཅོས་མི་མཛད་པར་སློབ་མའི་རྒྱུད་ལ་སྨིན་དུ་འཇུག་པ་དང་ལྔ། ལོངས་སྤྱོད་ལ་ཞེན་པ་མེད་པར་བུན་ལོངས་ཕྱོགས་མེད་དུ་གཏོང་བ་དང་དྲུག། གཞན་མི་དགའ་བའི་ལས་སྐད་ཅིག་ཀྱང་མི་མཛད་པར་རྐྱེན་གང་བྱུང་བ་ལ་རོ་སྙོམས་བྱེད་པ་དང་བདུན་པོ་དེ་ལ་གོ་ཆའི་ཐུགས་དམ་བདུན་ནམ་ཐུན་མོང་མ་ཡིན་པའི་ཐུགས་དམ་བདུན་ཞེས་ཀྱང་ཟེར། གཞན་ཡང་མོས་གུས་ཀྱིས་བླ་མ་སྐུ་གསུམ་དུ་སྒྲུབ་པ་དང་གཅིག། འཇིག་རྟེན་ཞེན་ལོག་གིས་འཇིག་རྟེན་འདི་བཙན་ཐབས་སུ་བློས་གཏོང་བ་དང་གཉིས། དམིགས་མེད་ཀྱི་སྙིང་རྗེས་བདེ་སྡུག་དངོས་སུ་བརྗེ་བ་དང་གསུམ། དག་སྣང་གིས་མཐོ་དམན་འབྲིང་གསུམ་ཐམས་ཅད་སྤྱི་བོར་འཁུར་བ་དང་བཞི། རྟོགས་པའི་རྐྱེན་གང་ཤར་ལ་རོ་སྙོམས་པའི་གདེང་ཚད་དང་། དགེ་སྡིག་སྐད་ཅིག་མའི་འདོར་ལེན་བྱེད་པའི་ལག་ལེན་དང་དྲུག། འཁོར་བ་མ་སྟོངས་ཀྱི་བར་དུ་བླ་མའི་འཕྲིན་ལས་བྱེད་ཅིང་སྐྱོ་བ་དང་དུབ་པ་མེད་པ་བདུན་པོ་དེ་ལ་ཁྱད་པར་དུ་འཕགས་པའི་རྣམ་ཐར་བདུན་ཞེས་ཀྱང་ཟེར་ཏེ། དེ་ཚོ་ཆོས་མཛད་ཡོངས་ལ་ཁྱད་པར་དུ་འཕགས་པའི་རྣམ་ཐར་ཡིན། མདོར་ན་དེ་ལྟ་བུའི་སྒོ་ནས་ཐུགས་དམ་ལ་རྩེ་གཅིག་ཏུ་འབད་པ་དང་དམ་བཅའ་རྣམས་མཐར་ཐོན་པ་མཛད་པ་ཡིན་གསུངས། དེར་ཡང་ནུབ་ཅིག་ཐུགས་ཀྱི་ཉམས་སྣང་ལ་རྗེ་རྒྱ་རས་ཉིད་བྱོན་ནས། བོད་ཡུལ་གངས་ཅན་ལྗོངས་འདི་ན། དམ་ཆོས་བཟང་པོ་མང་ལགས་ཀྱང་། ཕྱག་རྒྱ་ཆེན་པོའི་གོང་ན་མེད། བརྒྱུད་པའི་སྤྲུལ་སྐུ་མང་ལགས་ཀྱང་། དྭགས་པོ་བཀའ་བརྒྱུད་གོང་ན་མེད། མཚན་ལྡན་བླ་མ་མང་ལགས་ཀྱང་། རྗེ་རྒྱ་རས་ང་ཡི་གོང་ན་མེད། ཉམས་ལེན་གང་ཟག་མང་ལགས་ཀྱང་། བུ་ཁྱོད་པས་ལྷག་པ་གང་ན་མེད། ཅེས་གསུངས་པ་དང་། ཡང་དེར་ཐོ་རངས་གཅིག་ཉམས་སྣང་ལ། མཁའ་འགྲོ་མ་རུས་པའི་རྒྱན་གཅིག་ན་རེ། ནམ་ལངས་ཉི་མ་ཤར་ནས་བྱུང་། བདག་གཞན་དོན་གཉིས་འགྲུབ་ནས་གདའ། བདུད་སོགས་བར་དུ་གཅོད་པ་ཡིས། ཁྱོད་ལ་ཚུགས་པར་འགྱུར་མེད་ན། ཞེས་པའི་ལུང་བསྟན་ཡང་བྱུང་། དེར་ལྷ་ཁབ་ཏུ་ལོ་གསུམ་བླ་མ་བསྒྲུབས་པས་མོས་གུས་མཐའ་དག་གི་གོ་བ་དང་མྱོང་བ་བྱུང་ནས། དག་པའི་སྣང་བ་ཕྱོགས་མེད་དུ་འབྱུང་ཞིང་ཐུགས་དམ་གྱི་དམ་བཅའ་ཕུལ་ཀྱང་། དེར་མཛད་པ་ཡིན་གསུངས་སོ། དེ་ཡང་ཆོས་རྗེ་རས་པ་ནུབ་གཅིག་ཉམས་སྣང་ལ་བྱོན་ནས་འདིར་ཤོག་གསུངས་པ་ཅིག་བྱུང་སྟེ། དེར་མནལ་སད་པ་དང་བླ་མའི་གདན་ས་འབྲུག་ར་ལུང་དུ་གཤེགས་སྙིང་འདོད་པ་ཅིག་བྱུང་། དེར་རིན་པོ་ཆེའི་ཐུགས་དགོངས་ལ། ངའི་ལོ་གསུམ་གྱི་དམ་བཅའ་ནི་ཐོན། ད་ཕྱིན་ཀྱང་ཆོག་པ་འདུག་སྙམ། དོ་ལ་ཐོན་ནས་བྱོན་པའི་ཇག་པ་ཅིག་དང་ལམ་དུ་མཇལ་ཏེ། དེ་རྣམས་ཀྱིས་ རྗེ་ཡི་ན་བཟའ་ལ་སོགས་པ་ཞུས། གསོལ་ཇ་ཚན་པ་ཅིག་ཡོད་པ་འཕྲོག་པས་འོ་བརྒྱལ་བའི་རྣམ་པ་ཡང་ཨེན་ཙམ་བྱུང་ཞིང་། དེ་དུས་རྗེ་ཡི་ཐུགས་དགོངས་ལ། ང་བྱང་ཆུབ་ཀྱི་མཆོག་ཏུ་སེམས་བསྐྱེད་པའི་གང་ཟག་ཡིན་པས། སྔར་གྱི་དམ་བཅའ་ལྟར་འདི་རྣམས་ལ་ངེས་པར་སྣོད་ལམ་དུ་ཕན་ཐོགས་དགོས་དགོངས་ནས་ཆུ་ཆེན་པོ་ཅིག་འདུག་པ་ལ། རྗེས་ཇག་པ་རྣམས་ཁུར་ཞིང་བསྒྲལ། དེ་ནས་ཆུ་ཕར་ཕྱོགས་སུ་ཕེབས་པ་དང་ཁོང་རྣམས་ལ་ཚེ་རིང་ནད་མེད་པ་ལེགས་པའི་སྨོན་ལམ་ཡང་མང་དུ་མཛད་པས་ཇག་པ་རྣམས་ན་རེ། ད་དུང་འདི་རྣམས་མར་གཤེགས་ཀྱང་ལམ་བདེ་མོ་མི་བདོག་པས་ཡར་ལོག་མཛོད། ཅིས་ཀྱང་བྱོན་ན་མཚན་བརྗོད་འདོན་ཞིང་བྱོན་མཛོད། དེ་མ་ཡིན་ན་ད་དུང་གདུང་བ་བཟློག་གོ་ཟེར། དེ་དུས་རྗེ་ཡི་ཐུགས་དགོངས་ལ། ང་ཚེ་བློས་བཏང་གི་སྒོམ་ཆེན་ཡིན་པས་སྲོག་ལ་ཆགས་རྒྱུ་མེད་དགོངས་ནས་ཉིན་མོ་ཀ་ལ་གང་བྱུང་ས་ན་མར་གཤེགས་པས་ཇག་པ་མང་དག་དང་མཇལ་ཡང་། ང་ལ་གསོད་གཅོད་ཀྱི་སྡིགས་མོ་རེ་བྱས་ཀྱང་རྗེ་ཡི་ཚེ་བློས་བཏང་ནས་བྱོན་པས་གནོད་པ་ཅི་ཡང་མ་བྱུང་། དེ་ནས་རིན་པོ་ཆེ་བའི་ར་ལུང་དུ་ཕེབས་པས་སངས་རྒྱས་དབོན་རས་ཀྱིས་བསྟན་པའི་རིམ་པའི་ཆོས་མང་དུ་བཞེངས་སུ་གསོལ་འདུག། དེ་ཡི་རབ་གནས་ཀྱི་སྟོན་མོ་ཐོན་པ་དང་ཆོས་རྗེ་དབོན་རས་ཀྱི་དྲུང་དུ་བསྙེན་རྫོགས་མཛད་པས་དགེ་སློང་170་བྱུང་། དེ་ནས་སངས་རྒྱས་དབོན་གྱི་ཞལ་ནས། ཉིད་ཀྱི་སྔར་གནས་ཆེན་དང་རི་ཁྲོད་དུ་མང་དུ་གཤེགས། ད་འདི་ཕྱོགས་ངོས་སུ་བཞུགས་གསུངས། དེའི་ནུབ་མོ་ཐུགས་ཀྱི་ཉམས་སྣང་ལ་ཆོས་རྗེ་རས་པ་བྱོན་ནས། ད་དུང་ཙཱ་རི་ལ་རྒྱུག། བུ་ཁྱོད་ཀྱི་སྡོད་ས་གནས་ཆེན་རི་ཁྲོད་ཡིན་ཞེས་གསུངས་པ་ཅིག་བྱུང་བས་དེར་རྗེས་ཐུགས་ཐག་བཅད་དེ་བསྙེན་རྫོགས་མཛད་ནས་དགུང་ལོ་32་པ་ལ་ཙཱ་རི་ལ་ཕེབས་པ་ཡིན་ཏེ། དེ་ཡི་དུས་རྗེ་ཡི་ཐུགས་དགོངས་ལ། ད་ཕ་རྒན་པོ་ནི་མེད། གཞན་གང་ལ་ཡང་ཞེན་ཆགས་མི་འདུག་སྙམ་ནས་ཆོས་རྗེ་རས་པ་ལ་གདུང་བའི་མོས་གུས་དང་ལྡན་པའི་ངང་ནས་གློ་སྙིང་བྲང་གསུམ་བཀལ་ཏེ་གནས་ཆེན་ཙཱ་རི་ལ་བྱོན་ནོ། མཁའ་འགྲོ་མ་ངེས་པར་འདུ་བའི་གནས་དེ་ཡང་གནས་མཆོག་ཙཱ་རི་ཞེས་བྱ་བ་དེ་སྤྱིར་ཧེ་རུ་ཀའི་གནས་བཅུ་དང་། དུར་ཁྲོད་ཀྱི་གནས་ཐམས་ཅད་ལས་ཀྱང་ཁྱད་པར་དུ་གསང་སྔགས་ནང་གི་གནས་མཆོག་ཏུ་གྱུར་པ་ཡིན། དཔལ་ཧེ་རུ་ཀ་ཁྲག་འཐུང་ཀུན་དང་མཁའ་འགྲོ་མ་ངེས་པར་འདུ་བའི་གནས་རིག་འཛིན་གྲུབ་པ་ཐོབ་པ་རྣམས་ཀྱིས་བྱིན་གྱིས་བརླབས་ཤིང་དངོས་གྲུབ་ཐོབ་པའི་གནས་དེ་རྒྱ་བོད་ཀྱི་མཚམས་ན་ཡོད་ཅིང་དེ་ཡང་རྒྱ་གར་རྡོ་རྗེ་གདན་ནས་ལྷོ་ནུབ་མཚམས་དཔག་ཚད་5་འདས་པ་ན་དུར་ཁྲོད་ཆེན་པོ་བསིལ་བའི་ཚལ་ཡོད་སྐད། དེའི་ཤར་ངོས་ན་བསིལ་བའི་ཚལ་ཡོད། དེའི་བར་མ་ཆད་པ་ན་དུར་ཁྲོད་ཆེན་པོ་རྔམ་པའི་སྒྲ་སྒྲོགས་བྱ་བ་ཡོད། དུར་ཁྲོད་དེ་ཡི་ཕུ་སྟོད་ན་དཔལ་ཙཱ་རི་བྲག་གོང་། དཔལ་ཙཱ་རི་རྩ་གོང་ཞེས་བྱ་བ་ཧེ་རུ་ཀའི་གནས་སུ་ལུང་བསྟན་པ་ཡེ་ཤེས་ཀྱི་མཁའ་འགྲོ་འདུ་བ། རང་བཞིན་མཁའ་འགྲོའི་གནས་བརྒྱ་རྩ་བརྒྱད་དང་རིན་པོ་ཆེ་སྣ་ཚོགས་ཀྱི་མཚོ་ཡོད་པ། མཚོ་མཐའ་རིན་པོ་ཆེ་སྣ་ཚོགས་པའི་བྲག་གིས་བསྐོར་བ། འབྲས་བུ་ཅན་གྱི་ཤིང་དང་སྨན་སྣ་ཚོགས་དང་རིན་པོ་ཆེ་སྣ་ཚོགས་ཡོད་པ། དུར་ཁྲོད་ཀྱི་གཅན་གཟན་སྣ་ཚོགས་དང་མཛེས་པའི་བྱ་དང་རི་དྭགས་བྱ་སྣ་ཚོགས་གནས་སོ། ཤར་གླང་པོ་ཆེ་ཉལ་བ་འདྲ་བའི་སྟེང་ན་སྣ་ཚོགས་ཀྱི་མཚོ་ལ་ཆུ་བོ་འབབ་པ། ལྷོ་སྟག་སེར་པོ་ལང་བ་འདྲ་བའི་སྟེང་ན་ཙན་དན་གྱི་དྲི་འཐོར་བ། ནུབ་སེང་གེ་གནམ་དུ་མཆོང་བ་འདྲ་བའི་བྲག་ལ་བྱ་རྒྱལ་རྒོད་པོའི་ཚང་ཡོད་པ། བྱང་ན་རྒྱལ་པོ་གདན་ལ་བཞུགས་པ་འདྲ་བ་ལ་དགོས་འདོད་འབྱུང་བ། དེ་དང་ཉེ་བའི་དབུས་ཀྱི་གནས་ན་མཁའ་འགྲོ་མ་གསང་བ་བླ་ན་མེད་པའི་རང་བཞིན་གྱི་གནས་ཞེས་བྱ་བ་དེ་ན་རིན་པོ་ཆེ་སྨན་ཤེལ་ལས་གྲུབ་པའི་རང་བྱུང་གི་མཆོད་རྟེན་ཡོད། བཀྲ་ཤིས་སྒོ་མང་གི་སྒོ་མི་77་ན་དཔལ་མགོན་77་རང་བཞིན་ཤེལ་ལས་གྲུབ་པ་ཡོད། པདྨའི་ཕྲེང་བ་ཞི་བའི་ལྷ་42་ཡོད་ཅིང་བང་རིམ་འོག་མ་ལ་ཁྲག་འཐུང་ལྷ་དགུའི་དཀྱིལ་འཁོར་བཞུགས་པ། བང་རིམ་སྟེང་མ་ལ་འཇམ་དཔལ་ལྷ་300འི་དཀྱིལ་འཁོར་ཡོད། བང་རིམ་གསུམ་པ་ལ་མ་རྒྱུད་ཀྱི་ལྷ་ཚོགས། བང་རིམ་བཞི་པ་ལ་ཕ་རྒྱུད་ཀྱི་ལྷ་ཚོགས། བང་རིམ་དགུ་པ་ལ་གསང་སྔགས་ཕྱི་ནང་དུ་གྲགས་པའི་ལྷ་ཚོགས་ཡོད། བུམ་པ་ལ་ཁྲག་འཐུང་51་གི་ལྷ་ཚོགས། བྲེ་ལ་དཔལ་གསང་བ་འདུས་པའི་ལྷ་ཚོགས་ཡོད་ཅིང་། འཁོར་ལོ་དང་གདུགས་དང་བྱ་རུ་ལ་སངས་རྒྱས་དང་བྱང་ཆུབ་སེམས་དཔའ་མང་པོའི་སྐུ་བཞུགས་གསུངས། བྱིན་རླབས་རང་བྱུང་གི་མཆོད་རྟེན་དེ་ཡི་མཐའ་མ་ཀུན་ན་རིན་པོ་ཆེའི་འོད་ཟེར་སྣ་ཚོགས་འཕྲོ་བ། རི་དང་བྲག་ལྷ་ཡི་ཞལ་འདྲ་བ། ཤེལ་གྱི་རི་དང་ཤེལ་གྱི་མཆོད་རྟེན་སྣ་ཚོགས་ཡོད་པ། དུས་གཉན་པོ་བཞི་ལ་མཁའ་འགྲོ་མའི་ཙན་དན་དཀར་པོ་བཞི་ཡི་ཆར་འབེབས་པ་ཡིན་གསུངས། མདོར་ན་མཆོག་ཐུན་མོང་གི་དངོས་གྲུབ་མྱུར་དུ་ཐོབ་པའི་གནས། ཡ་མཚན་ཅིང་ངོ་མཚར་ཆེ་བའི་ཡོན་ཏན་བསམ་གྱིས་མི་ཁྱབ་ཅིང་བརྗོད་ཀྱིས་མི་ལང་བའི་གནས་མཆོག་དམ་པར་གྱུར་པ་དཔལ་གྱི་ཙཱ་རི་ཞེས་བྱ་བ་དེར་རྗེ་རྒོད་ཚང་པས་ཀྱང་དང་པོ་གྲོགས་ཐུགས་སྒོམ་བྱ་བ་གཅིག་དང་གཉིས་ཀྱིས་རྒྱགས་བཟུང་བྲེ་གང་རེ་བ་རྣམས་རྒྱུ་མེད་པར་བྱོན་པས། ཙཱ་རི་ཡི་གནས་ནང་དུ་ཕེབས་པའི་ནུབ་མོ། ཁོག་པའི་ནང་ཁྲོལ་ཐམས་ཅད་ཐོན་ནས་སོང་བ་རྨིས་པས། ད་འདི་ནང་དུ་འཇུག་གམ་མི་འཇུག་བྱས་པས་གཅིག་ན་རེ་བརྩོན་འགྲུས་ཆེ་ན་འཇུག་ཟེར། གནས་ཆེན་ལ་མོས་པ་བྱས་པ་དང་དཀའ་བ་སྤྱད་པའི་སྡིག་པ་དག་པའི་རྟགས་སུ་འདུག། དབྱར་དེ་ཙཱ་རིའི་གནས་ནང་དུ་བཞུགས་ཤིང་འཚོ་བ་དཀའ་ཐུབ་ཁོ་ན་བྱས། སྟོན་ཕྱིར་བསོད་སྙོམས་ལ་ཐོན་བྱོན་པས། ཆས་འདྲེན་པ་ལ་དཀའ་ལས་ཤིན་ཏུ་ཆེ་བས། ཡུལ་ཐག་ཉེ་བ་ནས་ཀྱང་ཉི་མ་བཞི་བཞི་ཡོད་ཅིང་། ལ་གནམ་སྙོག་པ་འདྲ་བ་བརྒལ་དགོས། དེ་ཡང་རྫ་རོང་དག་ན་རྫ་བ་དང་། ཤིང་ཤལ་གྱི་གསེབ་ན་ཤིན་ཏུ་མི་བདེ་བར་ཡོད་པ་ལ། སྟོན་ཀ་ཅིག་རྗེ་ཉིད་ཀྱིས་ཙཱ་རིའི་སྒོམ་ཆེན་རྣམས་ཀྱི་ཆས་སོགས་འདྲེན་པ་ལ་ཕར་གཤེགས་ཚུར་གཤེགས་ལན་བརྒྱད་མཛད་པའི་དུས་སུ་ལམ་དུ་11ཞལ་གཟིགས་པ་ལ་ཉམས་འུར་ནས་འཁྲབ་པའི་ཞབས་རྗེས་ཅིག་བྱུང་བ་ད་ལྟ་ཡང་ཡོད་དོ། ཡང་ཐེངས་ཤིག་ཞབས་རྗེན་དུ་བྱོན་པས་ཞབས་ཁྲག་ཏུ་སོང་བས་རྣག་ཁྲག་གིས་ན་བཟའ་སྦྱར་ནས་མི་ཁྲར་བ་ཡང་བྱུང་། ཙཱ་རིའི་གནས་ནང་དུ་ཕེབས་པ་དང་སྡིག་པ་དག་པའི་རྟགས་སྣང་། སྡིག་པ་དག་པའི་རྟགས་སྣང་ཡོད་པ་དེས་ཤིན་ཏུ་བྲོད་པ་བྱུང་ཞིང་དུས་ཕྱིས་ཆོས་རྗེའི་ཞལ་ནས། དེ་ལྟ་བུའི་དགེ་འདུན་གྱི་ཞབས་ཏོག་བྱས་ན་སྡིག་སྦྱོང་ལ་སོགས་པ་ཡི་གེ་བརྒྱ་པའི་དོ་ཟླ་མིན་གསུངས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།